ཡ་ཇུ་ལེ། དེ་རིང་ཚང་མ་ལ་སྔ་དྲོ་བདེ་ལེགས་ཡང་པོ་ཇུ་ཞུ། སྐྱོད་པ་དེ་ནི་ང་དང་ཡང་ལྟུང་བཤགས་པོ་དེ་ནི་དང་དེ་ཀ་ནི་ཞུན་ཇུ། དེ་ནི་ཡི་གེ་ཐོག་ཉིས་ཆ་དེ་ནི་སྐུ་པར་ཕུལ་ཁན་ནང་བཞིན་དེ་ནི་ང་དང་དེ་རིང་ཡི་གེ་ཐོག་དེ་ནི་སངས་རྒྱས་སྤྲུལ་བའི་དེ་ནི་ཕྱག་མཚན་དང་སྐུ་མདོག་དེ་ན་སོགས་ས་དེ་ལ་བརྟེན་ནས་དེ་ནི་ང་དང་སྡིག་པ་ཅི་ཅི་རེ་དག་ཡོད། དེ་སྐོར་ལ་ཞུ་ཅེས་ནོག་ཇུ། སྐྱོད་པ་དེ་ནི་ད་དེ་བཞིན་གཤེགས་པ་དྲན་པའི་དཔལ་ལ་ཕྱག་འཚལ་ལོ། དེ་བཞིན་གཤེགས་པ་ཚངས་པ་ཤིན་ཏུ་ཡོངས་གྲགས་ལ་ཕྱག་འཚལ་ལོ། དེ་བཞིན་གཤེགས་པ་དབང་པོ་ཏོག་གི་རྒྱལ་མཚན་གྱི་རྒྱལ་པོ་ལ་ཕྱག་འཚལ་ལོ། དེ་བཞིན་གཤེགས་པ་ཤིན་ཏུ་རྣམ་པར་གནོན་པའི་དཔལ་ལ་ཕྱག་འཚལ་ལོ། དེ་བཞིན་གཤེགས་པ་ཡུལ་ལས་ཤིན་ཏུ་རྣམ་པར་རྒྱལ་བ་ལ་ཕྱག་འཚལ་ལོ། དེ་བཞིན་གཤེགས་པ་རྣམ་པར་གནོན་པ་ཤེས་པའི་དཔལ་ལ་ཕྱག་འཚལ་ལོ་ཞུ་ཟེར། འོ་ད་སངས་རྒྱས་སྤྲུལ་བའི་དེ་ནི་ང་དང་དེ་བོ་ཞུ་ཅེས་ནོག་ཇུ། སྐྱོད་པ་ད་མང་པོ་མ་ཞུ་ད་ཁ་ཏང་དེ་བོ་ཞུ་ན། དེ་ནས་ད་དང་པོ་ཁྱེད་དེ་ནི་ང་དང་དེ་བཞིན་གཤེགས་པ་དྲན་པའི་དཔལ་ལ་ཕྱག་འཚལ་ལོ་ཞུ། དེ་ནི་ང་དང་དེ་ནི་སངས་རྒྱས་དེ་ནི་སྐུ་མདོག་པོ་ཁྱེད་དེ་ན་དེ་ནི་སེར་པོ་བཞུགས་སེ་རྒྱག་དེ་ནི་ཉིས་ཆ་ཡི་གེ་ཐོག་གཟིགས་སེན། དེ་ནི་ཕྱག་གཉིས་ཀ་དེ་ནི་མཉམ་བཞག་གི་ཕྱག་རྒྱ་མཛད་དེ་ཧ་ལས། དེ་ནི་མཉམ་བཞག་ཕྱག་རྒྱ་མཛད་དེ་རྒྱག་དེ་ན་ཙོགས་ས་དེ་ནི་དེ་བཞིན་གཤེགས་པ་དེ་ནི་མཚན་དཔལ་ཤིན་ཏུ་ཡོངས་གྲགས་ལ་ཕྱག་འཚལ་ལོ་ཞུ་གོ། དེ་ནི་ཕྱག་དེ་ནི་གཡས་པ་ཁྱེད་དེ་ན་ང་དང་ཆོས་འཆད་དང་དེ་ནི་ཕྱག་གཡོན་མ་ཁྱེད་དེ་ན་མཉམ་བཞག་གི་ཕྱག་རྒྱ་མཛད་དེ་རྒྱག་ཞུ། དེ་ན་ཙོགས་ས་དེ་ནི་དབང་པོ་ཏོག་གི་རྒྱལ་མཚན་གྱི་རྒྱལ་པོ། དེ་ནི་དེ་བཞིན་གཤེགས་པ་དབང་པོ་ཏོག་གི་རྒྱལ་མཚན་གྱི་རྒྱལ་པོ། དེ་ནི་སྐུ་མདོག་པོ་ཁྱེད་དེ་ན་སྔོན་པོ་བཞུགས་སེ་རྒྱག་ད་སྔོན་པོ་ཟེར་ན་སྔོ་ནག་བཞུགས་རོ། ད་སྔོན་པོ་ཙོགས་པོ་ད་སྔོ་ནག་ད་འུ་ཟུག་ཞིག་བཞུགས་སེ་རྒྱག་སྐུ་མདོག་པོ་ཁྱེད་དེ་ན། དེ་ནི་ཕྱག་དེ་ནི་གཡས་པ་དེ་ནི་རྒྱལ་མཚན་བསྣམས་ཏེ། དེ་ནི་ཆོས་ཀྱི་རྒྱལ་མཚན་བསྣམས་ཏེ་དེ་བོའང་དེ་ནི་སྤུངས་པའི་ཡི་གེ་མདོག་ཙོགས་པ་ཨི་ཟུག་ད་ཨི་ཟུག་བསྣམས་ཏེ་ན་དེ་ནི་ཕྱག་གཡོན་མ་ཁྱེད་དེ་ན་དེ་ནི་མཉམ་བཞག་གི་ཕྱག་རྒྱ་མཛད་དེ་འོ་ད་འུ་ཟུག་ཞིག་རྒྱག་ལ་ལེ། དེ་ན་ཙོགས་དེ་ནི་དེ་བཞིན་གཤེགས་པ་ཡུལ་ལས་ཤིན་ཏུ་རྣམ་པར་རྒྱལ་བ་ལ་ཕྱག་འཚལ་ལོ་ཞུ་བ་བོའང་དེ་ནི་བཟོ་སྐུ་མདོག་པོ་ཁྱེད་དེ་ན་སྔོན་པོ་ཧ་ལ་ད་སྔོ་ནག་ཞུ་ན་སྔོན་པོ་ཞུ་ན་ད་ང་ད་སྐུ་མདོག་པོ་ཁྱེད་དེ་ན་སྔོན་པོ། དེ་ནི་ཕྱག་གཡས་པ་དེ་ནི་རལ་གྲི་བསྣམས་ཏེ་ཧ་ལས། དེ་ནི་རལ་གྲི་བསྣམས་ཏེ་དེ་ནི་རལ་གྲི་སེ་དེ་ནི་ཡང་རལ་གྲི་བསྣམས་སྟངས་པོ་ག་ཟུག་གི་བསྣམས་ཏེ་རྒྱག་ཞུ་ན་ཨི་ཟུག་ད་ཁ་ཏང་ང་དེ་ནི་རལ་གྲི་སེ་མགོ་བོ་ཁྱེད་དེ་ན་རྩེ་བོ་ཁྱེད་དེ་ན་དེ་ནི་ང་ད་གནམ་མ་ཨི་ཟུག་གི་སྟན་ཏེ་དེ་ནི་བཞུགས་སེ་རྒྱག་དེ་ནི་གཡོན་མ་ཁྱེད་དེ་ན་ཕྱག་གཡོན་མ་ཁྱེད་དེ་ན་དེ་ནི་མཉམ་བཞག་གི་ཕྱག་རྒྱ་མཛད་དེ་འོ་ད་འུ་ཟུག་ཞིག་ག་ནི་བཞུགས་སེ་རྒྱག་ཞུ་ཟེར་ནོག་ལེ། དེ་ནི་ན་དེ་སྟིང་ན་དེ་ནི་ང་དང་དེ་བཞིན་གཤེགས་པ་ཡུལ་ལས་ཤིན་ཏུ་རྣམ་པར་རྒྱལ་བ་ལ་ཕྱག་འཚལ་ལོ་ཞུ། དེ་བཞིན་གཤེགས་པ་ཡུལ་ལས་ཤིན་ཏུ་རྣམ་པར་རྒྱལ་བ་ལ་ཕྱག་འཚལ་ལོ་ཞུ། དེ་ནི་སྐུ་མདོག་པོ་ཁྱེད་དེ་ན་དག་ས་དེ་ན་ཙོགས་ས་དེ་ནི་སྔོན་པོ་བཞུགས་སེ་རྒྱག་དེ་ནི་སྐུ་མདོག་པོ་སྔོན་པོ་བཞུགས་སེ་དེ་ནི་ཕྱག་གཉིས་ཀའི་ཀ་མཉམ་པོ་ཨི་ཟུག་ད་ཁྲབ་བསྣམས་མ་མཛད་དེ་རྒྱག་ཁྲབ་ཞུ་ན་དེ་ནི་དག་ས་ང་དང་མདའ་བ་དེ་ནི་མདུང་དེ་ཟུག་དམག་བག་དང་ཟེར་ནི་དགྲ་མདའ་དང་མདུང་དང་དེ་ཟུག་མི་ཕོག་ཅེས་སེ་ང་དང་བཀག་ཅེས་ཤིག་ཡོང་དོ། དེ་བོ་ཁྲབ་ཞུ་རོ། འོ་ད་དེ་ཙོགས་ཤིག་ཟུག་ད་བསྣམས་ཚུལ་གྱི་ཉིས་ཡ་ཡི་ག་གཟིགས་སེ་ནི་ཡི་ག་སྐུ་པར་ཀ་འོ་ད་ཕྱག་གཉིས་ཀའི་ཀ་གཉིས་ཀ་མཉམ་པོ་ཟུག་མཛད་དེ་ན་དེ་ཟུག་ཞིག་བསྣམས་སེ་ཡོད་ཀྱག་ཞུ་ཚར་ན་ལེ། དེ་ནས་དེ་ཡོག་ནས་དེ་ནས་དེ་བཞིན་གཤེགས་པ་དེ་ནས་རྣམ་པར་གནོན་པ་ཤེས་པའི་དཔལ་ལ་ཕྱག་འཚལ་ལོ་ཞུ། དེ་ནས་སྐུ་མདོག་པོ་ཁྱེད་དེ་ན་དེ་ནས་སྔོན་པོ་བཞུགས་སེ་རྒྱག་དེ་ནས་ང་དང་ཕྱག་གཉིས་ཀ་དེ་ནས་ས་གནོན་གྱི་ཕྱག་རྒྱ་མཛད་དེ་ཧ་ལ་ལེ། ས་གནོན་གྱི་ཕྱག་རྒྱ་མཛད་དེ་འོ་ད་འོ་ཟུག་ཞིག་བཞུགས་སེ་རྒྱག་ཞུ། ད་དེ་འོ་སྐྱོད་ཞུ་དེ་ནས་ང་དང་སྐུ་མདོག་པོ་དང་དེ་ན་ཙོགས་ཕྱག་མཚན་པོ། འོ་ད་ཕྱག་རྒྱ་འོན་ག་ཟུག་དེ་མཛད་དེ་དེ་སྐོར་ལ་ཞུ་ཞུ། ད་དེ་ནས་ད་དེ་སངས་རྒྱས་རེ་རེ་ལ་བརྟེན་ཏེ་དེ་ནས་ང་དང་གཉེན་པོ་ཀུན་ཏུ་སྤྱོད་པའི་སྟོབས་ཡིན་པ་སང་སྡིག་པ་ཅི་ཅི་རེ་དག་ཐུབ་པ་ནོག་ཞུ་ན། དེ་ནས་དེ་བཞིན་གཤེགས་པ་དྲན་པའི་དཔལ་ལ་ཕྱག་འཚལ་ལོ་ཞུ་མཁན་པོ་སེ་དེ་ལ་བརྟེན་ནས་དེ་ལ་ཕྱག་ཕུལ་བ་ལ་བརྟེན་ནས་དེ་ནས་ང་དང་ལུས་ཀྱི་སྒོ་ནས་བསགས་པའི་དེ་ནས་ང་དང་སྡིག་པ་འོན་དག་ཀྱག་ལུས་ཀྱི་སྒོ་ནས། ལུས་ཀྱི་སྒོ་ནས་སྡིག་པ་འོ་ཁྱེད་དེ་ན་ང་དང་ལུས་ཀྱི་སྒོ་ནས་སྡིག་པ་ང་དང་སྲོག་གཅོད་པ་མ་བྱིན་པ་ལེན་པ། དེ་ནས་ང་དང་ལོག་གཡེམ། འོ་ད་དེ་ཚང་མ་ཁྱིམ་པ་ཞིག་ཡིན་ན་ནི་ལོག་གཡེམ་ནང་ལ་གཞན་དེ་ནས་ང་དང་དགེ་ཚུལ་ནི་སྡོམ་པ་ནི་མི་ཚངས་སྤྱོད་ད་མདོར་ན་ལོག་གཡེམ་ཡིན། འོ་ད་དེ་འོ་ནི་སྡིག་པ་བ་དག་ཀྱག་ལུས་ཀྱི་སྒོ་ནས་སྲོག་གཅོད་པ། མ་བྱིན་པ་ལེན་པ། ལོག་གཡེམ་ཞུ་ཟེར། ད་སྲོག་གཅོད་པ་ང་དང་ཚང་མ་མཁྱེན་ན་ར་བ་ལ། དེ་ནི་སྲོག་གཅོད་དེ་སྡིག་པ་ཙམ་ཞིག་ཕོག་ཀྱང་ང་དང་སྲོག་ལྡན་གྱི་ཞིག་ཡོད་ན་དེ་ནི་སྲོག་ལྡན་པོ་དེ་ནི་སྲོག་དང་བྲལ་བཅུག་ཅིན་ན་ང་དང་སྲོག་གཅོད་པའི་སྡིག་པ་ཕོག་ནོག། དེ་བོ་དང་སྲོག་བཅད་པ། མ་བྱིན་པ་ལེན་པ་ཟེར་ན་རྐུན་མ་རྐུ་ཅེས། འོ་དེ་ནོག་ཅུ། ད་རྐུན་མ་རྐུ་ན་ཡང་ཀ་ནེ་མེད་དེ་མི་མཐོང་མ་བཅུག་ག་ཨི་ཟུག་སྦས་སེ་དེ་ཟུག་ཅོས་སེ་མ་ན་མི་སེ་དེ་ནེ་པེ་ནེ་བེ་ནེ་དེ་ཟུག་བདག་བཟུང་རྒྱབ་སེ་ཨ་ལ་ང་ཏང་བ་ལོག་སེ་མ་ཏང་མི་སེ་པེ་ནེ་བདག་བཟུང་སྟེ་དེ་ནེ་པ་ཨ་ཟུག་གུ་ཧ་རམ་ཅོས་སེ་ཟེར་ང་ཏང་ལ་ད་ཧ་རམ་རྒྱབ་སྟེ་ཧ་རམ་རྒྱབ་སྟེ་ཞུ་ན་ཧ་རམ་རྒྱབ་སྟེ་མ་ནེ་ལ་བ་ལོག་སྟེ་མ་ཏང་མི་སེ་པེ་ནེ་འོ་ད་ཧམ་པ་ཅོས་སེ་རང་ལག་པ་ཁུར་ཏེ་འདུག་སྟེ་ད་རུང་མི་ཨ་བ་ངའི་ཡིན་ཕ་ཉོག་ཟེར་ཏེ་མི་སེ་པེ་ནེ་ཡིན་འགྲོ་ཅ་ལག་ཡིན་འགྲོ་ཅི་ཡིན་འགྲོ་དེ་བོ་ཚང་མ་ཨི་ཟུག་ཅོ་ན། དེ་བོ་ཚང་མའང་དེ་ནི་ང་ཏང་མ་བྱིན་པའི་ལེན་པའི་ནང་ཆ་ཅེས། དེ་ན་ཚོགས་ས་དེ་ནི་མི་ཞིག་ག་ནེ་པེ་ནེ་ཞིག་གཡར་ཏེ་ཁྱོངས་སེ་ཡོད་ན་དེ་ནི་ང་ཏང་སྐྱིས་སེ་ཁྱོངས་སེ་ཡོད་ན་དེ་སྐྱིས་ཀ་ནེ་པེ་ནེ་བོ་ཨ་བ་ལོག་སྟེ་མི་བཏང་ཅེས། དེ་ནི་པད་ཡིད་དུ་མེད་མཁན་ཅོག་ཅོས་སེ་ན་ཆུབ་ཆ་དེ་འདུག་སྟེ་པད་ཡིད་དུ་ཡོད་ན་ཡིད་དུ་མེད་མཁན་ཅོག་དེ་མ་ནེ་ལོག་སྟེ་མ་བཏང་དེ་ཟུག་ཅེ་ན་དེ་བོའང་རྐུན་མའི་གྲལ་ལ་ཆ་ན་འོ་ལ་ལ། ཤོད་ད། འོ་ད་དེ་བོ་ནོག་དེ་བོ་ལུས་ཀྱི་སྒོ་ནས་སྲོག་གཅོད་པ་མ་བྱིན་པ་ལེན་པ་ལོག་གཡེམ་ཞུ་ན་དེ་ང་ཏང་རྒྱུས་ནོག་དེ་ནི་ང་ཏང་གཞིས་མ་ཡོད་མཁན་ཅིག་ཡིན་ན་རང་གཞིས་མ་མ་ནེ་གཞན་མ་མཉམ་པོ་དེ་ནི་འོ་ད་ལུས་འབྲེལ་བ་ར་ཙོགས་དེ་ཟུག་བྱས་ན་ནི་དེ་ནི་ང་ཏང་ལོག་གཡེམ་ཆ་ནོག་ཨ། དེ་ན་ཙོགས་སེ་རང་དེ་ནི་ཨ་ཟུག་གོ་གཞིས་མ་མཉམ་པོ་དེ་ནི་ང་ཏང་འོ་ད་རྟེན་སྐུ་གསུང་ཐུགས་དེ་ནི་རྟེན་སྐུ་གསུང་ཐུགས་རྟེན་ཙོགས་དེ་ཟུག་གི་དྲུང་དུ་དེ་ནི་ང་ཏང་ལོག་གཡེམ་ཅོ་ཙོགས། ང་ཏང་ལུས་འབྲེལ་བོ་ར་ཙོགས་ཡ་དེ་ན་ཙོགས་ས། འོ་ད་ཚེས་བཟང་དུས་བཟང་ཙོགས་ཀུན་ཟ་ནེ་དེ་ནི་ལུས་འབྲེལ་བོ་ར་ཙོགས། ཡ་དེ་མན་མ་སྣང་བ་དང་བཅས་པའི་སྒོ་ནས་ལུས་འབྲེལ་བོ་ར་ཙོགས། སྣང་བ་དང་བཅས་པ་ཟེར་ན་མི་ཚང་མ་མཐོང་ས་ཙོགས་ད་དེ་ཙོགས་སེ་དེ་ཟུག་ག་ཟུག་འོ་ད་དེ་སྣང་བ་དང་བཅས་པ་དེ་ཚང་མ་དེ་ཟུག་ཅོ་ན་འོ་ད་དེ་ཚང་མ་ལོག་གཡེམ་མེད་ན་ཆ་ནོག་རང་ཨ་ཟུག་གོ་གཞིས་མ་འདི་ན། འོ་ཟུག་གི་ཀྱག་དེ་ཡང་འོ་ད་ལུས་ཀྱི་སྒོ་ནས་སྡིག་པ་ལུས་ཀྱི་བསགས་པའི་སྡིག་པ་འོ་ད་ཀྱག་ལ་དྲན་པའི་བར་ལ་ཕྱག་འཚལ་ལོ་འོ་ཞུས། དེ་ནས་དེ་བཞིན་གཤེགས་པ་དེ་ནི་ཚངས་པ་ཤིན་ཏུ་ཡོངས་གྲགས་ལ་ཕྱག་འཚལ་ལོ་ཞུ་བ་ནི་སངས་རྒྱས་འབྱུང་བ་ལ་ཉེས་པ་མ་མཆིས་པའི་སྡིག་པ་དག་ཞུ། དེ་ནི་ང་ཏང་སངས་རྒྱས་འབྱུང་བ་ལ་ཉེས་པ་མ་མཆིས་པའི་སྡིག་པ་མདོར་ན་སངས་རྒྱས་དང་བྱང་ཆུབ་སེམས་དཔའ་ཕེབས་པའི་སྐབས་པ་དེ་འོ་ན་བསྙེན་བཀུར་དང་མཆོད་པ་མ་ཕུལ་ལ་དེ་ནི་ང་ཏང་མང་པོ་ཞིག་སྡིག་པ་བསགས་ཏེ་ཀྱག་ལ་དེ་བས་སྡིག་པ་དག་ཡོད་ཞུ། ད་ག་ཟུག་ཞིག་ཡིན་ནོག་ཞུ་ན། དེ་ནས་སྔན་མ་ང་ཏང་སྐྱེ་བ་སྔན་མ་ནས་སྔན་མ་ང་ཏང་སྐྱེ་བ་མང་པོ་བླངས་ཏེ་ཀྱག་དེའི་སྐབས་པ་དེ་ནི་སངས་རྒྱས་ཕེབས་ཏེ་ཡོད་ན་དེ་སངས་རྒྱས་ཕེབས་པའི་སྐབས་པ་ང་ཏང་ཕྱི་རོལ་པ་ཞིག་སྐྱེ་བ་ལེན་ཏེ་འགྲོ་ཆོས་ཁས་མ་ལེན་མཁན་ཅིག་ཅང་ང་ཟུག་ཞིག་སྐྱེ་བ་ལེན་ཏེ་ཡོད་ན་དེའི་སྐབས་པ་སངས་རྒྱས་ཟུན་ཕེབས་པ་ཅིག་དང་མཉམ་པོ་ང་ཏང་གུས་པ་མ་བྱས་སངས་རྒྱས་ལ་དེ་ནི་འོ་ད་གུས་ཞབས་མི་ཅོ་ཅེས། དེ་ནས་བསྙེན་བཀུར་མི་ཅོ་ཅེས། དེ་ན་ཙོགས་ས་སངས་རྒྱས་འོ་ན་དེ་ནི་ང་ཏང་ཅི་ཟུག་བྱས་ན་ཨ་བ་ད་མ་ནི་སངས་རྒྱས་ཕེབས་པ་ཅིག་དང་ཡང་ང་ཏང་ལ་དྭགས་ཀུན་ན་དེ་ནི་དགེ་སློང་ཀུན་ཕེབས་པ་ཅིག་དང་མཉམ་པོ་ཏི་བི་ཀུན་ཕུལ་ཏེ་དེ་ནི་འཇུ་ལེ་ཕྱག་འཚལ་ཟེར་ཏེ་ང་ཏང་ཞོ་ན་བ་ལ་ལངས་ཏེ་ན་དེ་ནི་ང་ཏང་ཁོ་ཏི་བི་ཕུལ་ཏེ་གུས་པ་ཅོ་ན་ཁོ་དགེ་འདུན་ནི་ན་བཟའ་ཅིག་བསྣམས་མཁན་ཅིག་ཡིན་པ་ནི་ཕ་ལ་ང་ཏང་ཨ་བོ་ཆོ་དགེ་སློང་ཨེ་ཡིན་ནོག་ཨ་ནོག་ཟེར་མཁན་ནི་སྤེ་ར་ཅང་མི་ཀྱག་དགེ་འདུན་ནི་ན་བཟའ་ཅིག་བསྣམས་པ་ནི་སངས་རྒྱས་སི་ན་བཟའ་ཅིག་བསྣམས་པ་ནི་ཕ་ལ་མི་ཚང་མ་ལངས་ཏེ་ན་གུས་པ་ཅོ་ནོག་ཏི་བི་ཕུལ་ཏེ་ཕྱག་འཚལ་འཇུ་ལེ་ཀ་རུ་ཤོད་ད་ཡོད་ན་ང་ཏང་ཧ་ལ་དེ་ཙོགས་ས། འོ་ད་དེ་ཙོགས་མ་ཅོ་བ་དེ་ནི་ང་ཏང་འོ་ད་སངས་རྒྱས་ཕེབས་པ་ཅིག་དང་མཉམ་པོ་དེ་ནི་སངས་རྒྱས་ལ་ཨ་ཟུག་མ་ཅོ་བ། དེ་ནི་བསྙེན་བཀུར་ལ་སོགས་པ་ད་བསྙེན་བཀུར་ཞུ་ན་བསྙེན་བཀུར་ཞུ་ན་ཀ་ནི་མི་དེ་དེ་དག་ས་དེ་གཅིག་པོ་མ་ནོག་ཧེ། དག་ས་ཉེས་པ་སངས་རྒྱས་འབྱུང་བ་ལ་ཉེས་པ་མ་ཅོ་བ་ཞུ་ཅིག་དང་བསྙེན་བཀུར་ཅོ་ཅིག་གཅིག་པོ་མ་ནོག་སངས་རྒྱས་ཕེབས་པ་ཅིག་དང་དག་ས་དེ་ཙོགས་གུས་པ་མ་ཅོ་བ་འོ་ད་དག་ས་ཞུ་མཁན་ཙོགས་ས་དེ་ཙོགས་སེ་གུས་ཞབས་མ་ཅོ་དེ་ཟུག་མ་ཅོ་ཟུག་མང་པོ་ཞིག་མ་ཅོ་ང་ཏང་སྡིག་པ་མང་པོ་ཞིག་བསགས་ཏེ་ཀྱག་འོ་ད་དེ་བོ་ཚང་མ་ང་ཏང་དག་ཀྱག་ལ། དེ་བཞིན་གཤེགས་པ་ཚངས་པ་ཤིན་ཏུ་ཡོངས་གྲགས་ལ་ཕྱག་འཚལ་ལོ། དེ་བཞིན་གཤེགས་པ་དབང་པོ་ཏོག་གི་རྒྱལ་མཚན་གྱི་རྒྱལ་པོ་ལ་ཕྱག་འཚལ་ལོ་ཞུ་མཁན་པས་དེ་ནི་ཕྲག་དོག་བྱེད་པའི་སྡིག་པ་དག་ཞུ་ན་ང་ཏང་ཕྲག་དོག་མང་པོ་ཅོས་སེ་ཀྱག་ཕྲག་དོག་མ་མང་པོ་ཡོད་ད་ད་ང་ཏང་ཚོ་མ། ཕྲག་དོག་ཟེར་ན་ཀམ་པི་ཊི་ཤན་ཅོ་ཅེས་པོ་ཕྲག་དོག་ན། དོན་དག་པོ་ང་ཏང་ཅི་ཞིག་གི་ན་དེ་ན་ང་ཏང་ཀམ་པི་ཊི་ཤན་ཅོ་ཡོད་ན། དེ་བོ་ཕྲག་དོག་ན་ཆ་ནོག་ཀ་བོ་ཁྱེར་ཏེ་ན་ཆོས་ཟེར་ན་ཀམ་པི་ཊི་ཤན་ཅོ་ཟེར་ཙོགས་ཡང་དེ་ཚོ་ཡང་དེ་ན་ཅོ་དགོས་ས་ནོག་ཟེར་ཙོགས་མི་ཁག་ཅིག་དེ་ཚོ་ཅོ། དེ་བོ་དེ་ཀུན་སློང་བཟང་པོ་ཞིག་ཐོག་ནས་དེ་ནི་ཁོ་ཆོས་གང་ཐུབ་ཅི་ཐུབ་ཅོ་ཟེར་ཙོགས་ད་ཁོང་ཨི་ཟུག་མི་ཞིག་གི་ཨི་ཟུག་ཁྱིམ་མཚེས་པའི་ཨི་ཟུག་ཨི་ཟུག་ཆོས་ཞུ་རུག་དེ་བེ་རང་མ་ང་ཅག་ན་རྗེས་སུ་ཡི་རང་ན་ང་ཨི་ཟུག་མ་ཅོ་འདུག་ཟེར་མ་ནི་མ་ཨ་ཟུག་ནག་མ་ནི་ང་ལས་ངན་ནང་ག་ལབ་ན་ངས་ཡང་ཅོ་ཞེ་ན་ཁོང་ཅོ་ག་ནང་བཞིན་ཟེར་གཞན་ནི་དགེ་བ་རྗེས་སུ་ཡི་རང་ཅོ་ཟེར་ན་རང་པད་ཁོ་ནང་བཞིན་ངས་ཡང་ཅོ་མ་ནི་ཁོ་ཟེར་ང་ཆེ་ཅོ་ཅོ་ན་ལ་དྲག་ག་ཞིག་ཅོ་མ་ནི་ཀུན་སློང་བཟང་པོའི་ཐོག་ནས་དྲག་ག་ཞིག་ཅོ་མ་ནི་ང་མདང་ནི་ཅོ་ཅེས་མ་ཆ་ན་བསམ་སྟེ་པད་ཀུན་སློང་བཟང་པོའི་ཐོག་ནས་གཞན་གྱི་དགེ་བ་ལ་རྗེས་སུ་ཡི་རང་ཅོ་ཟེར་དེའི་རྗེས་སུ་རང་གིས་ཀྱང་དེ་ཙོགས་སེ་དགེ་བ་ཅོ་ཅིག་དང་ཨ་ཟུག་ཅོ་ན་ཁོ་རྒྱལ་ལ་ནོག་དེ་མན་པ་དེ་ནི་ཀམ་པི་ཊི་ཤན་ཅོ་ཟེར། ཁོང་ནི་ཁྱིམ་མཚེས་སི་ཨ་ཞང་ལ་སི་བརྒྱད་སྟོང་པ་སིལ་འདུག་ཟེར་རག་ད་ཁྱོང་ད་དེ་རིང་ངས་གཟུངས་འདུས་སིལ། དེ་སོ་ཀམ་པི་ཊི་ཤན་ན། ད་ཅི་ད་བརྒྱད་སྟོང་པ་ད་ངས་ན་ནིང་མཇལ་ཕན་ད། ད་ཁྱོང་དེ་རིང་ད་ལོ་ངས་ཁོ་ནས་བརྒྱད་སྟོང་པ་ཆ་ལ་ངས་གཟུངས་འདུས་སི་ལེན་ད་ལོ་ཁྱོང་ཟེར་ཏེ་པ། ད་ཁོ་རྗེས་སུ་ཡི་རང་ཐོག་ནས་སི་ལ་ན་འགྲིག་ཏེ་ན་ཁོ་དེ་མན་པ་ཀམ་པི་ཊི་ཤན་ཙོགས་ཤིག་ག་ང་ཏང་ཕྲག་དོག་ཅོས་སེ་འགྲན་བསྡུར་ཨ་ལ་མདོར་ན་འགྲན་བསྡུར་ཅོས་སེ་ཆོས་ཞུ་བ་ཙོགས་དེ་འུན་ཕྲག་དོག་ན་ཡ་དེ་ན་ཙོགས་སེ་ཕྲག་དོག་ང་ཏང་མི་འདྲ་མི་འདྲ་ཡོད་ད། མ་ན་ཁང་པ་རྒྱབ་ཅེས་ཤིག་ནས་ཕར་ལ་ཁང་པ་སིག་ཅེས་ཤིག་ནས་ཕར་ལ་ང་ཏང་ཕྲག་དོག་ཡོད་ད། ཡ་དེ་ན་ང་ཏང་མ་ཁང་པ་སིག་ཅེས་ཤིག་བོ་རང་མ་བུད་ཉོ་ཅེས་ཤིག་ག་ང་ཏང་པ་བུ་ཉོ་ཅེས་ཤིག་ནས་ཕར་ལ་ང་ཏང་ཕྲག་དོག་ཡོང་དོ། ཁེ་ཡ་ཟུག་པ་བུ་ཞིག་གོན་ཏེ་ངའང་ཡི་ཙོགས་ཉོན། ངའང་ང་ཙོགས་ཉོན། ངའི་ཡི་སང་དྲག་ས་ཉོན། མདང་དེ་རིང་མི་འདྲ་མི་འདྲ་ཨོན་ལན་ཁ་ཐོབ་འདུག་དེ་བོ་དྲག་པོ་འདུག་དེ་བོ་ཉོན། དེ་མི་སྲིད་དེ་ཟུག་ཞིག་གོན་འདུག་དེ་ད་ཅི་ཡང་ཡིན་མ་ནོག་དེ་སང་ངའི་དྲག་ས་ཉོན་ཟེར་སོང་། དེ་མང་པོ་འདུག་མདང་དེ་རིང་། འོ་ད་གཞོན་ནུ་ཕྲུ་གུ་ནི་ན་དེ་ཙོགས་མོ་ཀྱ་ཡང་བན་ཅེ་གྲོང་པའི་ཨ་བ་ཨ་མ་འོ་ན་ཁང་པ་རྒྱབ་ཅེས་སི་ཨ་ཟུག་ཀམ་པི་ཊི་ཤན་དུ་ང་ཏང་གཅིག་གཅིག་ག་ཅེ་ལེན་ཇི་བཏང་མཁན་ཡོང་དོ། ད་དེ་འུན་དོན་མེད་དེ་སྡིག་པ་ན་རང་སེམས་མེད་ན་དཀའ་ངལ་བར་དོ་དོན་མེད་དེ་སྡིག་པ་ད་ཅི་བྱོན་ད་དེ་ཅང་རང་རང་ལས་ན་རེ་ཅང་བཅོ་ཐབས་མེད་ཀྱག་ད་ཁོ། ཅི་ཞུ་ཅི་དང་ཁོ་རང་ཉན་མཁན་དེ་རང་བསམ་པ་བཏང་སེ་ཅོ་ཅེས་བསམ་པ་དེ་མ་ཅོ། ཁྱིམ་མཚེས་པ་ཞིག་ཨི་ཟུག་ཞིག་གྱུར་ཨ་ཟུག་ཞིག་གྱུར་ངའང་དེ་རང་དྲན་དྲ་ཅོ་དེ་སང་དྲག་ས་ཅོ་ནི་དེ་ཡ་དྲག་ས་ཅོ་སེ་ཅི་ཕན་ཡ་ཀ་རུ་སླེབ་ཡ་ཁྱོད་རང་དེ་སང་དྲག་ས་ཁྱིམ་མཚེས་པའི་ཁང་པ་དྲག་པའི་རྒྱབ་ཚོད་དུ་ཐོག་ས་གཉིས་པ་གསུམ་པའི་ཡ་ཐོག་ས་གཉིས་པའི་རྒྱབ་ཚོད་དུ་ཁྱོད་རང་ཅེ་ལེན་ཇི་བཏང་ཚེ་ན་ཐོག་ས་གསུམ་པའི་རྒྱབ། ཡ་དེ་རྒྱབ་སེ་ཅི་སོང་ཡ་ཆེན་མོ་སོང་ས་རང་། ཡ་རང་ང་ཅན་འགྱུར་ས། དེ་ནས་བཟུང་སྟེ་རང་སེམས་མེད་ན་ཞི་བདེ་ཞིག་ཐོབ་ས་ཐོབ་པ་མ་ནོག་ཡང་སྡུག་བསྔལ་ཡོད་ཀྱག་ཡ་དེ་ནས་བཟུང་སྟེ་རང་ཕྲུ་གུ་ནས་སེམས་མེད་ན་སྐྱིད་པོ་ཞིག་ཡོང་ས། ནང་ང་བཀྲ་ཤིས་པ་ཡོང་ས། ནང་སྐྱིད་པོ་ཞིག་ཡོང་ས། ཁྱིམ་མཚེས་པ་ཅེ་ལེན་ཇི་བཏང་སེ་ཡུལ་མི་འུ་ན་ཕྲག་དོག་ཅོས་སེ་ད་ཅེ་ལེན་ཇི་བཏང་སེ་པ་ཅི་ཟེར་ཤ་ང་ཏང་འགྲན་བསྡུར་བཏང་སེ་ཁང་པ་སིག་སྟེ་ཅི་རང་སེམས་མེད་ན་ཞི་བདེ་ཞིག་ཡོང་ས་ཡོང་བ་མ་ནོག་དེ་ཡོང་ན་ར་འགྲིག་དེ་ནོག་ཅི་ཕན་ཡ་དེ་ནས་འོ་དེ་ད་དེ་ཟུག་ཅོ་མཁན་མང་པོ་ནོག་ད། མང་པོ་ཡོད་ཀྱག་ང་ད་མཐོང་ཆེན་མང་པོ་ལག་པའི་རྩིས་སི་ཁྱོང་ན་མང་པོ་ཡོད་འགྲོ་ཡུལ་ཚང་མའི་ནང་། འོ་དེ་ཅོ་མཁན་ནང་མང་པོ་རེད། ད་རུང་ཅོ་ད་དེ་ད་བསམ་པ་གཏོང་ང་དང་ཚང་མས་ཡ་ལ། དེ་ཅི་ཕན་ཐོགས་འདུག་དེ་ཟེར་ག་ནི། རང་ཅང་སྡིག་པ་ནག་དེ་ཟུག་ཞིག་བསགས་ཅེས་ཤིག་མ་མི་ཡང་ཁ་ནས་ཟེར་ཟེར་ན་ཟེར་རུང་ང་དང་ཚང་མས་སྡིག་པ་ཅོ་ཅེས་པོ་མི་ཅོ་ཅེས། དེ་འོ་པ་ལས་ངན་ནག་ལས་ངན་ང་དང་། འོ་དེ་ཏན་ཏན་བསམ་བློ་བཏང་དགོས་ཤེས་ས་ལ། ཁོ་མི་གཞན་ལ་མ་ལྟ་རང་རང་ལ་རང་ཟུག་ཅོ་ཅེས། འོ་དེ་ཚང་མ་ལ་ཅི་ཞུ་ནོག་ཕྲག་དོག་ཅོ་ཅེས་ཡ་དེ་ན་ཙོགས་ས། ཅི་ཞིག་ཡིན་ན་དག་ས་ངས་ཆུང་ཅིག་ཨེག་ཛམ་པལ་ཅིག་ཞུས་ས་དག་ས་དཔེར་ན་པ་བུ་ཞིག་ཉོ་ཅེས་ཟིན་པ་ལ་ཕྲག་དོག་ཡོང་འདུག་གཅིག་དང་གཅིག་ཡ་བུ་མོ་ཞིག་ཡིན་ན་ཧྲ་སི་ཁ་ཕྲག་དོག་ཡོང་འདུག་གཅིག་དང་གཅིག་ཧྲ། ཁྱེ་ཡེ་ཧྲ་ཨི་ཟུག་ཨི་ཟུག་ཅོ་སོང་ངའང་ཨི་ཟུག་ཅོ་དེ་ཙོགས་སོ་ཁྱེ་ཨི་ཟུག་ཡ་བུ་ཚ་ཞིག་ཡིན་ན་ནི་དེ་ན་ཙོགས་ཨ་ཟུག་ཤར་ཅིག་གི་ཀ་ནས་ཡོང་འདུག་ཡ་པེན་ཅིག་གི་ཀ་ནས་ཡོང་འདུག་ཡ་མི་འདྲ་མི་འདྲའི་ཀ་ནས་ཕྲག་དོག་ཡོང་འདུག་དེ་འོན་ཅི་ཕན་ཐོགས་ཅང་མི་ཀྱག་དེ་ཙོགས་སེ་ང་དང་སྡིག་པ་སྣ་མིན་སྣ་ཚོགས་བསགས་སོ་ཀྱག་ང་དང་མང་པོ་བསགས་ཏེ་ཀྱག་སྡིག་པ། འོ་དེ་ཚང་མ་དེ་ན་ང་དང་ད་ག་ཀྱག་ཀའོ་ཁྱེད་དེ་ན། དེ་བཞིན་གཤེགས་པ་དེ་ནི་དབང་པོ་ཏོག་གི་རྒྱལ་མཚན་གྱི་རྒྱལ་པོ་ལ་ཕྱག་འཚལ་ལོ་ཞུས་སེ། དེ་ནས་སྙིང་ཁོང་རུས་པའི་གཏིང་ནས་མོས་པ་བཅོས་སེ། དེ་བ་ཡིད་ཆེས་དད་པ་བཅོས་སེ་ཕྱག་ཕུལ་ན་འོ་ད་དེ་ཙོགས་སེ་ང་དང་སྡིག་པ་མང་པོ་བསགས་མཁན་ནི་དག་ཅེས་སེ་ཟུག་ཡོད་དེ་ན་ཞུ། དེ་ནས་དེའི་སྟེང་ན་དེ་ནས་ང་དང་དེ་ནས་དེ་བཞིན་གཤེགས་པ་ཤིན་ཏུ་རྣམ་པར་གནོན་པའི་དཔལ་ལ་ཕྱག་འཚལ་ལོ་ཞུ་མཁན། དེ་ནས་ཤིན་ཏུ་རྣམ་པར་གནོན་པའི་དཔལ་ལ་ཕྱག་འཚལ་ལོ་ཞུ་མཁན་དེ་དེ་ནས་གཞན་སྡིག་པ་བྱེད་དུ་བཅུག་པ་ཞུ་སྟེ། དེ་ནས་མི་གཞན་མའི་སྡིག་པའི་སྐྱོན་དེ་བ་དེ་བྱེད་བཅུག་ཅེས། མདོར་ན་མི་གཞན་མ་སྡིག་པ་བཅོ་བཅུག་ཅེས་པོ། རང་མ་བཅོ། དེ་གཞན་མ་བཅོ་ཅེས། ད་དེ་འུན་ལུགས་སྲོལ་ང་དང་སྔན་མ་མང་པོ་འདུག་གྲོང་པ་ཞིག་གི་ཨ་བ་ལེ་ཅིག་ཡོད་ན་ད་ངས་ད་མ་ནས་སྲོག་བཅད་ད་མེད། ར་མ་བ་མ་ནས་ས་ད་མེད་ཟེར་ཏེ་དེ། དེ་ནས་ཨ་ནི་སྒོར་ཁ་ཞིག་ཁྱོངས་སེ་ཅིག་སྒོར་ཁ་ཞིག་ཁྱོངས་དེ་ཟུག་ཞིག་ཁྱོངས་ཟེར་ན་དེ་ནས་དེ་འུ་ན་ཨ་ཟུག་གུ་ས་བཅུག་ག་ཙོགས་དེ་ཟུག་མང་པོ་ཞིག་བཅོ་རོ། འོ་དེ་ཚང་མ་གཞན་ལ་སྡིག་པ་བྱེད་བཅུག་དེ་ན། དེ་ནི་མ་སྡིག་པ་ཆེན་མོ་ན་རང་ངའང་སྡིག་པ་ད་འདྲ་འདྲ་ཀྱང་རང་བཀོད་དེ་ན་ཁོ་མི་གཞན་མ་སྲོག་གཅོད་བཅུག་དེ་དེ་རང་ཨ་ར་མེ་ཨ་སྐྱེས་ཀ་མ་བཏང་ན་མ་ནི་གཞན་ལ་ཏུམ་འབྱོར་བ་ངུ་ཅི་ཚང་མ་ཚང་དེ་ན་ཨ་ལ་ཚང་པ་ས་ན་སྡིག་པ་འདྲ་འདྲ་ཕོག་འདྲ་འདྲ་ཕོག་ག་མ་ཟད་སྡིག་པ་མ་ཕོག་ན་ཅི་ཟེར་ན་ཨ་མི་དབང་སྡིག་པ་བསགས་བཅུག་དེ་ན་རང་དེ་སད་པས་ན་ཁོ་རང་གཅིག་པ་སྡིག་པ་ཕོག་ད་སྡིག་པ་ནི་འདྲ་འདྲ་ཕོག་དེ་ན། དེ་མི་གཞན་མ་ཞིག་བཅོ་བཅུག་ས་ཨ་མི་དེའང་སྡིག་པ་བསགས་བཅུག་པ་སྡིག་པ་འདྲ་བར་ཕོག་ཆེ་ན་མ་ནི་མང་པོ་ཕོག་ཆེ་ན་དེ་བས་ན་སྡིག་པ་མ་ཕོག་ཆེ་ན་དུང་། གཞན་སྡིག་པ་བྱེད་དུ་བཅུག་པ་ཟེར་ཏེ། ཡ་དེ་ན་ཚོ་འོ་དེ་དག་ས་དེ་ཚོ་ཨེག་ཛམ་པལ་ཅིག་ན་གཞན་མ་འོ་ན་འོ་དེ་ཚོ་སྡིག་པ་བཅོ་བཅུག་པ་ཚོགས། ཡ་དེ་མན་པ་གཞན་མ་འོ་ན་རྐུན་མ་རྐུ་བཅུག་པ་ཚོགས། དེ་ཟུག་མང་པོ་འདུག་བ་ད་ང་ད། མི་གཞན་མའི་བཅོལ་ཏེ་རྐུན་མ་རྐུ་ཅེས་ཙོགས། ད་བཅོལ་ཏེ་རྐུན་མ་རྐུ་ན་ད་ཅི་ཞུ་ཁན་ཙོགས་རྐུ་སྟངས་མང་པོ་རྒྱག། དེ་ནས་ང་ཏང་ཨོ་ཕིས་ལ་འདུག་ཁན་ཅིག་ཡོད་ན། དེ་ནས་ཁོ་རང་ཁ་ཏ་མི་སེ་ཀ་ནས་པེ་ནེ་མ་ཟ། ཟ་ན་ཡང་ཁོ་ཁྲེལ་ཏེ་ན་པེ་ནེ་ཟ་ཅེས། ཟ་གོས་ས་ནོག་ཡ། སྒོར་མོ་ 50 60 100 200 ཞིག་པ་འུ་ཐུག་པོ་རྒྱག་པ་ཨོ་ཕི་སར་ཆེན་མོ་ཡིན་ཟེར་ཁན་ནི་ 100 200 རེ་པེ་ནེ་ 100 200 མ་ནེ་ཉི་མའི་ནང་ལྟན་འགྲུལ་ལ་ནོག་མི་སེ་ཀ་ནས་ཟ་ཅེས་ཐུག་ཏོ་འདུག། དེ་ཟུག་ཅོ་མང་པོ་ཞིག། དེ་ཁོ་རང་ཁ་ཏ་ཟ་ན་ཁྲེལ་ཏེ་དེ་ཡོག་ག་འདུག་ག་ཡང་ལ་ཤོག་ཨན་ཆོ་པ་སི་ཙོགས་དེ་ཟུག་གུན་ནི་ཀ་ཀ་མི་ཤན་ནིན་ཏེ་དེ་གུན་ནི་ཀ་དེ་ཟུག་དེ་ཟུག་ཅོས་སེ་པེ་ནེ་ཟ་ཁན་མང་པོ་ཡོང་འདུག། འོ་དེ་ནི་རྐུན་མ་ནོག། རྐུན་མ་དོན་དག་ང་ཏང་ཨ་ཟུག་གུ་ཆོས་སི་ཐོག་ནས་ཁྱོང་ན་འཇིག་རྟེན་ནི་ཐོག་ནས་ཡིན་ན་རྐུན་མ་ནོག་པ། ཅི་ཟེར་ན་རང་ཐོབ་ཐང་མེད་ཁན་ཅིག་ནན་ཏེ་ན་རང་གོར་མེན་ནི་གླ་ཆ་བཏང་སོ་རྒྱག། ཏང་ཁ་བཏང་སོ་རྒྱག། ཅི་ཕེ་བཏང་ཟེར་ན་གོར་མེན་ནི་ཏང་ཁ། མི་ནི་ཀ་ནི་པེ་ནེ་བཟོ་ཟེར་ཏེ་བཏང་ཟེར་ན་མ་ནོག་པ། དེ་ནི་ཨ་ཟུག་གུ་ཁོ་གོར་མེན་ནི་ཡི་ཀ་ནི་མི་ང་ཏང་མི་ཚང་མས་ང་ཏང་ཚང་མས་ཊེགས་བཏང་སོ་རྒྱག། གོར་མེན་ལ་ཁྲལ་བཏང་སོ་རྒྱག། ང་ཏི་པེ་ནེ་ཀ་ནི་ཁོང་ན་ཏང་ཁ་བཏང་ཟེར་ན། ཏང་ཁ་ད་དེ་ག་ལ་ཟེ་ཕ་ལང་གི་བཏང་སོ་རྒྱག། ད་རུང་དེ་ཀ་ནི་གྲོད་པ་མ་འགྲངས་དེ་ནི་མི་ཡུལ་ནི་ཀ་ནི་ད་རུང་པེ་ནེ་བཅོམ་ཅེས་དང་དེ་ཟུག་ཡོང་འདུག། དེ་འོན་རྐུན་མ་རང་རྐུན་མ་དོན་དག་པོ་ད་སྐྱེ་བ་ནས་ཚེ་རབས་ཐམས་ཅད་དུ་འོ་དོན་མ་རྐུན་མ་རྐྱང་རྐུན་ཅེས་ཟེར་སྐྱེ་བ་ལེན་ཅན་འོ་དོན་ཅེས་ཟེར་ན་པ་ཁོ་གོམས་པའི་བག་ཆགས་ཟེར་ཁན་ཅིག་རྒྱག་པ་སེམས་མི་བརྟན་ཡང་མ་ན་བག་ཆགས་པོ་ཆེ། རྐུན་མ་རྐུ་དེ་མ་ན་མ་འགྲིག་ཁན་ཅིག་ཡོང་འདུག། འོ་དེ་འོན་རྐུན་མ་ནག། འོ་དེ་ཙོགས་ནི་དེ་ནི་རང་རྐུན་མ་རྐུ་ཅེས་སི་བསམ་པ་ཁ་ཏང་ནི་ཁོ་རྐུན་མ་ཉན་པ་ཟེར་ན་འོ་དེ་ཡོག་ག་འདུག་ཁན་དེ་ཅོག་ར་སི་ཙོགས་དེ་ཟུག་གུ་ན་དེ་ནི་ཀ་མི་ཤན་ནན་བཅུག་སྟེ་དེ་འོ་ན་པེ་ནེ་ནན་བཅུག་སྟེ་དེ་འོ་ན་པེ་ནེ་ཟ་བཅུག་སྟེ་དེ་ནི་འུ་ཟུག་འུ་ཟུག་ཅོ་བཅུག་སེ་པེ་ནེ་ནི་ཟ་ཁན་མང་པོ་འདུག། འོ་དེ་ཚང་མ་དེ་ནི་ཅི་ནོག་ཞུ་ན་གཞན་སྡིག་པ་བྱེད་དུ་བཅུག་པ་ཁོ་རང་སྡིག་པ་ཅོ་ཟེར་ན་མ་ཚད་གཞན་མའང་སྡིག་པ་ཅོ་བཅུག་ཟེར་ན་འོ་དེ་འོ། ད་དེ་ཙོགས་ས་དེ་ཨོ་ཕི་སར་ཙོགས་དེ་ཟེར་ན་ལས་ཁུངས་ཡོད་ན་གཅིག་པོ་མ་ནེ་ཡང་ཀ་ཟུག་ཞིག་ཡིན་ན་སུ་དང་སུ་ཞིག་ཡིན་ན་འོ་ད་དེ་ཟུག་མང་པོ་ཡོང་འདུག། འོ་དོན་དེ་ན་ནི་པ་མ་ལས་ངན་འདི་ཡོང་འདུག་མ་ནེ་མི་མ་ནེ་ཨོ་ཕི་སར་ཡིན་ཟེར་ཁན་མ་ནེ་འདི་མེད་གཞུང་གོར་མེན་ནི་ཏང་ཁ་ཡོད་ཀྱག་ཁྲིག་ཁྲག་ཡོད་ཟེར་ཁན་ཏང་མི་སྐྱོ་མོ་རེད་ཟེར་ཁན་ནི་མི་སྡིག་པ་རེད་དེ་ཟུག་རེད་ཟེར་ཁན་ནི་ཤུ་གུ་རེ་ཅོ་ཅེས་སི་ཕི་སྒོར་མོ་ 100 200 རེ་ཟ་ཁན་ཙོགས་དེ་ཟུག་ནན་ཁན་འདུག་འདུག་མ་ལས་ངན་འུ་ཐུག་ཐབས་ཟད་ན་ད་དེ་འདྲ་བ། ད་འོ་དེ་ཙོགས་མང་པོ་འདུག། ད་དེ་འོན་ང་ད་ཨིན་ན་ཟུག་ཞོར་ལ་ཙོགས་སྤེ་ར་སླེབས་སོང་། འོ་ད་དེ་འོན་ཅི་ནོག་ཞུ་ན་གཞན་སྡིག་པ་བྱེད་དུ་བཅུག་པ་ཞུ་ཁན་པོ་ནོག། ད་དེ་གཞན་ལ་སྡིག་པ་བྱེད་དུ་བཅུག་དེ་ན་ག་ལ་དེ་ཙོགས་ང་ད་མང་པོ་ཞིག་ཅོས་སོ་ཀྱག། མི་གཞན་མ་ང་ད་རང་ཕེ་མི་གཞན་མ་དེ་ནི་ང་ད་སྡིག་པ་མང་པོ་ཅོ་བཅུག་སོ་ཀྱག། འོ་དེ་ཅོས་ས་ན་དེ་ཙོགས་འོན་འོང་ཡོད་ནོག་ཆུ། དེ་འོན་ཁྱེད་དེ་ན་དེ་ནི་དག་ས་ཞུ་ཁན་ཙོགས་ས་ང་ད་ཤིན་ཏུ་རྣམ་པར་གནོན་པའི་དཔལ་ལ་ཕྱག་འཚལ་ལོ་ཞུ་ཁན་པོ་འོ་ད་དེ་ཙོགས་སི་སྡིག་པ་འོན་ང་ད་ད་ག་ནོག་ཆུ། འོ་དེ་ནོག་ད་དེ་ན་ཙོགས་དག་ས་སྲོག་གཅོད་པ་མ་བྱིན་པ་ལེན་པ་དེ་ཙོགས་སི་སྡིག་པ་མང་པོ་ཡོད་དེ་ན་དེ་འོན་གཞན་མ་བྱེད་བཅུག་པ། དེ་ནས་དེའི་སྟེང་ན་དེ་ནི་ང་ད་ཅི་བཞུགས་སེ་འདུག་ཞུ་ན་གཡུལ་ལས་ཤིན་ཏུ་རྣམ་པར་རྒྱལ་བ་ལ་ཕྱག་འཚལ་ལོ། དེ་བཞིན་གཤེགས་པ་གཡུལ་ལས་ཤིན་ཏུ་རྣམ་པར་རྒྱལ་བ་ལ་ཕྱག་འཚལ་ལོ་ཞུ་ཁན་པོ་ང་རྒྱལ་གྱིས་ཀུན་ནས་སློང་བའི་སྡིག་པ་དག་པ། དེ་ནི་ང་རྒྱལ་གྱིས་ཀུན་ནས་སློང་བའི་སྡིག་པ་དག་ག་ནོག་ག་ལ་དེ་བས་དེ་ང་རྒྱལ་གྱིས་ཀུན་ནས་བསླངས་ཏེ་དེ་ནི་ང་ད་མི་འདྲ་མི་འདྲ་ཅོ་ནོག་ང་ད། ཕོ་སོ་སོ་དེ་ང་རྒྱལ་ཅོས་སེ་ང་ངམ་ཤན་ཡིན་དྲག་པོ་ཡིན་གཅིག་པོ་ཡིན་བསམ་སྟེ་དེ་བོའི་ཀུན་སློང་པོ་ཁུར་ཏེ་ན་ང་དེ་ལས་ངན་མང་པོ་ཞིག་བསགས་ནོག། དེ་བོ་ཚང་མ་དེ་ནི་ང་ད་དེ་བཞིན་གཤེགས་པ་གཡུལ་ལས་ཤིན་ཏུ་རྣམ་པར་རྒྱལ་བ་ལ་ཕྱག་འཚལ་ལོ་ཟེར་ཏེ་ཕྱག་ཕུལ་ན་དེ་ནི་ང་ད་འོ་ད་དེ་སྡིག་པ་ཀུན་ང་ད་ད་ག་ནོག་ག་ལ་ང་རྒྱལ་གྱིས་ཀུན་ནས་བསླངས་སྡིག་པ་ཀུན། དེ་ནས་དེ་ཡོག་ནས་དེ་ནི་ང་ད་དེ་བཞིན་གཤེགས་པ་རྣམ་པར་གནོན་པའི་ཤེས་པའི་དཔལ་ལ་ཕྱག་འཚལ་ལོ་ཞུས་ཏེ། འོ་ད་དེ་བས་དེ་ནི་ང་ད་ཕྲ་མ་བྱས་པའི་སྡིག་པ་དག་ཞུས་ཏེ། ཕྲ་མ་ཅོ་ཅེས། མི་གཅིག་དང་གཅིག་གི་ཨ་བོ་ཡོ་བ་མི་གཅིག་དང་གཅིག་འཆམ་མ་བཅུག་པ་མི་གཅིག་དང་གཅིག་གི་བར་ལ་དེ་ནི་ཧྲུག་གཞི་བཏང་སེ་འོ་ང་ད་ལ་སོ་སོ་ཧྲུག་གཞི་བཏང་སེ་མི་གཅིག་དང་གཅིག་འཆམ་མ་བཅུག་པ་ཧྲུག་གཞི་བཏང་སེ་དེ་ནི་འཛིང་མོ་ཆ་བཅུག་དེ་ཟུག་ཅོ་རོ་དེ་འོ་ཕྲ་མ་བྱས་ཟེར་ན་དེ་ཙོགས་སི་སྡིག་པ་དག་ཀྱང་ད་དེ་ང་དག་པ་མང་པོ་འདུག་ཡང་། འོ་དེ་ཕྲ་མ་ཅོ་ཁན་མི་རང་མི་སེ་བར་ལ་ཧྲུག་གཞི་བཏང་ཁན། པ་དེ་ཟུག་མང་པོ་འདུག། ཁག་ཅིག་པ་ཨ་དད་ལ་སོང་སྟེ་པ་ཁོ་ན་སྐྱག་ལང་སོང་སྟེ་ཨ་དད་སོང་སྟེ་ད་པ་སྡིག་པ་རིགས་མ་ལས་ངན་ནག་པ་དོན་མ་ནི། དེ་ནི་ཁོ་པ་གོམས་པའི་དབང་གིས་ད་གཅིག་ཅོ་གཉིས་ཅོ་གསུམ་ཅོ་བཞི་ཅོ་པན་ཅེ་པ་ཨ་དད་ལ་སོང་སྟེ་མི་ཡུལ་ནས་མ་ཅོ་ད་ཁྱོད་རང་ཨི་ཟུག་ཁ་ཅིག་ག་མ་འདོང་ག་ཟེར་ན་ཁྱོད་རང་ཨི་ཟུག་ཧྲུག་གཞི་བཏང་འདུག་ཨི་ཟུག་ཅོ་རུག་ཨ་ཟུག་ཅོ་རུག་ཟེར་ན་ཁ་ཏང་དེ་ཁྲེལ་ཁྲེལ་ཙོགས་ཤིག་སོང་སྟེ་ཡང་སྟིང་ན་ཡང་ཁོ་ཅོ་ནོག་ཡང་མི་ཡུལ་ནས་ཧྲུག་གཞི་བཏང་ཀྱག་ཅེས་ཟེར་ན་ཨ་དད་ལ་སོང་སྟེ་འོ་དོན། པ་ཁོ་རང་གོམས་པའི་དབང་གིས་སོང་སྟེ་ད་ཁོ་ཅོ་ཅེས་ཡོད་ཀྱག་ཟེར་ན་ཡོད་ཀྱག། རང་དེ་འོ་ཐིག་མ་ན་ག་ལ་བསམ་སྟེ་རང་སེམས་མེད་ཀ་ཡར་རྒྱས་སང་སེ། དེ་ཙོགས་སུ་སྡིག་པ་ཆེན་མོ་ན་ག་ལ་བསམ་སྟེ་ཡུག་བསམ་ན་ཁོ་ཅོ་ཅེས་ཡོད་ཀྱག། འོ་དེ་ཙོགས་ཧྲུག་ཇི་བཏང་མཁན་མང་པོ་ཡོང་འདུག་ཡང་ཡོ་ཕྱོགས་དེ་སུ་ག་ཡོང་ཟེར་ན་མི་ཞིག་ག་ཡོང་ཟེར་ཨ་མི་སེ་ཅོ་ག་ནས་སྤེ་ར་བ་ར་མ་མཐུན་རེ་ཆ་ཆག་པ་མི་གཅིག་དང་གཅིག་ཨ་ཡང་མི་གཅིག་མེད་ས་ཞིག་ག་ཡང་སུ་ཞིག་ན་གཅིག་མེད་ས་ཞིག་ག་ཡང་མི་ཞིག་གི་དེ་མི་སེ་སྐོར་ལ་ཙ་པིག་ཞིག་ཟེར་ཟེར་ཞིག་ཟེར་ར་འགྲོ། ཅི་ཨབ་སོང་དེ་ན་ཁ་གྲག་སོང་དེ་སྤེ་ར་བ་སོང་ཨ་མི་ལིབ་ཤ་ད་རྒྱག་ཡ། ཁྱོད་རང་ནི་ཨ་མི་སེ་ཨི་ཟུག་ཟེར་ཨ་ཟུག་ཟེར། ཨ་མི་སེ་ཨི་ཟུག་ཟེར་མཁན་པོ་ཨི་མི་ག་ཡོད་དེ་ལིབ་ཤ་ད་ནོག་ཡ། ཨིན་ན་མི་དེ་ན་མི་ཡིས་ཀ་གཅིག་དང་གཅིག་གི་བར་ལ་འཁོན་འཛིན་ཆ་བཅུག་ཅེས། དེ་གཞུང་པའི་ཀ་ནས་ཁོ་རང་རྒྱལ་ལ་ཡིན་མཁན་ཙོགས་ཤིག་བཏུམ་ཅེས། གཉིས་ཀ་དང་འཆམ་མཁན་དེ་ཁོ་རང་བཅོ་ཅེས། ཨ་དང་ཨི་གཉིས་ཀ་འཆམ་མི་བཅུག་ཅེས། དེ་ཙོགས་མང་པོ་ཡོང་འདུག་ཕྲ་མ་བཅོས་པ་ཟེར་ན་སྡིག་པ་མ་ཆེན་མོ་ནོག་མི་གཉིས་ད་དེ་ཙོགས་ཨ་ད་ལ་ཆ་བཅོས་ཀྱག་པ་ཁོ་རང་དེ་ཟུག་བཅོ་མཁན་མང་པོ་ཡོད་ཅེས་འདུག་ཨ་ལ། ཨ་བ་སྤེ་ར་གཅིག་ཟེར་ཡོ་བ་སྤེ་ར་གཅིག་ཟེར། དེ་ནས་དེ་མི་ཡིས་སྤེ་ར་ཟེར་མཁན་ད་ཁོ་སྤེ་ར་ཟེར་མཁན་དེ་ང་དང་གཅིག་དང་གཅིག་ག་སྤེ་ར་མ་མཐུན་རེ་ཆ་ནོག་པ་ལ། དེ་མ་མཐུན་ཆ་མཁན་པོའང་དེ་ཙ་པིག་ཙ་པིག་ཆ་ཡོད་ན་དེ་སྤེ་ར་གཅིག་གཉིས་ཤིག་ཁུར་ཏེ་སོང་སྟེ་དེ་ནས་དེ་ཨ་མི་སི་མདུན་ལ་སོང་སྟེ་ཁྱོད་རང་ནས་ཁྱེད་ཨི་ཟུག་ཟེར་འདུག་ཧེ་ཟེར་ཏེ་དེ་སྤེ་ར་འོན་ཚང་མ་བཤད་དེ་ཨ་མི་ཧྲོང་བཅུག་སྟེ་པ་དེ་ཟུག་བཅོས་སོང་། འོ་ད་དེ་ཟུག་བཅོ་མཁན་མང་པོ་འདུག་དེ་བོ་ཚང་མ་ཕྲ་མ་བཅོས་ཟེར་ན་ཕྲ་མ་སྡིག་པ་ཆེན་མོ་ནོག་ཆོས་སི་ཐོག་ནས་བཤད་ན་ནི་ཕྲ་མ་བཅོ་མཁན་ཟེར་མཁན་པོ་ཁྱེད་དེ་ན་མ་སྡིག་པ་ཆེན་མོ་རྒྱག་ག་ལ། དེ་ཟུག་མ་ཟེར་ན་དེ་བོ་ཕྲ་མ་བཅོས་པ་དོན་ན་ང་ད་ཧྲུག་ཅི་བཏང་ཟེར་ན་མི་དང་མི་ཧྲུག་སྟེ་དེ་ནི་འཆམ་མ་བཅུག་ག་དེ་ནི་པ་རྩིག་མོ་བཏང་བཅུག་དེ་ཟུག་བཅོ་རོ། འོ་ད་དེ་ཙོགས་སེ་སྡིག་པ་ང་དང་སྐྱེ་བ་སྔན་མ་ནས་པ་མང་པོ་བསགས་ཏེ་རྒྱག་ལ། དེ་ཙོགས་ཚང་མའི་སྡིག་པ་བོ་ད་ག་རྒྱག་དཀའ་བོ་ཁྱེད་དེ་ན་ང་དང་དག་ས་ཞུ་བ་ཙོགས་ག་དེ་ནས་རྣམ་པར་གནོད་པའི་བཤེས་པའི་དཔལ་ལ་ཕྱག་འཚལ་ལོ་ཞུ་བ། དེ་བཞིན་གཤེགས་པ་རྣམ་པར་གནོད་པའི་བཤེས་པའི་དཔལ་ལ་ཕྱག་འཚལ་ལོ་ཞུས་ནས་འོ་ད་ཕྱག་ཕུལ་ན་འོ་ད་ཕྲ་མ་བྱས་པའི་སྡིག་པ་ལ་སོགས་པ་འོ་ཟུག་ད་ག་ཡོད་གསུངས་ཏེ་འདུག་ཞུ། འོ་ད་དེ་རིང་ཚོ་དུ་ཟུག་ཅིག་ཡིན་ཇུ་ལེ། དེ་ནི་ཚང་མ་ལ་ཐུགས་རྗེ་ཆེ་ཇུ་ལེ།